ମୁଇଁ ଆପଣମାନଙ୍କର ପ୍ୟାରା ଗିରିଧାରୀ ଚାନ୍ଦ, ଜୟ ଶ୍ରୀରାମ ପ୍ରଡକ୍ସନ ଟିଙ୍କୁ ଦୀତ ନିବେଦିତରେ ଏକ ସମ୍ବଲପୁରୀ ଗୀତ ହାଇସ୍କୁଲ ବାଲି। ଗୀତକେ ଗାଇଛନ୍ ଯଶବନ୍ତ ସାଗର ଟିଟୁ। ସଙ୍ଗୀତ ପରିଚାଳନା ଟିଙ୍କୁଦୀପ ଓ ଗୀତକେ ତିଆରି କରିଛନ୍ ବିଷମକଟ ବ୍ଲକ ଡାଲିଆଖୁଜି ଗାଁର ନମ୍ବର 1 ରାଇଟର ଗିରିଧାରୀ ଚାନ୍ଦ। ନିୟମ ରାଜା ୟୁଟ୍ୟୁବ ଚ୍ୟାନେଲକୁ ସବସ୍କ୍ରାଇବ କର, ସେୟାର କର, ଲାଇକ୍ କର ଓ ଗୋଟିଏ ଗୋଟିଏ ସବସ୍କ୍ରାଇବ, ସେୟାର ଆମ ପାଇଁ ମୂଲ୍ୟବାନ ଓ ଭାଗ୍ୟବାନ ଅଟେ। ନିୟମ ରାଜା ୟୁଟ୍ୟୁବ ଚ୍ୟାନେଲ ଅଲ୍ ଟିମ୍ ତରଫରୁ ବହୁତ ବହୁତ ନମସ୍କାର ଜଣାଉଅଛୁ। ନିୟମ ରାଜା ଟିମ୍ ବିକ୍ରମ ପିଢ଼ି କାକା, କୈଳାସ ପିଢ଼ି କାକା ଓ ମୁନା ଭାଇ ଓ ଗିରିଧାରୀ ଚାନ୍ଦ, ଆପଣଙ୍କୁ ପୁଣି ଥରେ ନମସ୍କାର। ଲାଇକ୍, ସେୟାର ପ୍ଲିଜ୍ କରନ୍ତୁ। ଆରେ ପହଲା ତ ତୁଇ ସୁତର ସାତର ଥିଲୁ, ଇହାଦେ କେନ୍ତା ଏତ୍କି ବଦଲି ଗଲୁନ? କିଏ ତତେ କାଣା ଶିଖଉଛେ କେଁ? ତୁଇ ମନେ ରଖିଥା, ତୁଇ ମନେ ରଖିଥା, ତୋର କ୍ୟାରିୟରକେ ତୁଇ ନିଜେ ଖରାପ କରୁଛୁ। ହଁ, ତୁଇ ତୋର କ୍ୟାରିୟରକେ ନିଜେ ହିଁ ଖରାପ କରୁଛୁ। ଆଇଠାନୁ ସୁଧରି ଯା ରେ ମୋର୍ ଧନ, ନେହେଲେ ପଛେ ବହୁତ ପସ୍ତାବୁ। ହେ 10ଟାରେ ହାଇସ୍କୁଲ ଟାଇମରେ 8ଟାରୁ କାହିଁ ଯାଉଛୁ? 4ଟାରେ ଛୁଟି ହେସି ରେ, 6ଟା ବେଲେ କେନ୍ତା ଫିରୁଛୁ? ହେ! 10ଟାରେ ହାଇସ୍କୁଲ ଟାଇମରେ 8ଟାରୁ କାହିଁ ଯାଉଛୁ? 4ଟା ବେଲେ ଛୁଟି ହେସି ରେ, 6ଟା ବେଲେ କେନ୍ତା ଫିରୁଛୁ? ତୋର ମା ବୁଆର ଠାନେ ରେ ଧନ, ତୋର ଘର ଲୁକର ଠାନେ ଗୋ ଧନ। ହେ ତୋର ମା ବୁଆ ଠାନେ ରେ ଧନ, ହେ ତୋର ଘର ଲୁକ ଠାନେ ରେ ଧନ, ପଢ଼ି ଯିବା ନାତି ତୁଇ ବାହାନା କରୁଛୁ। ହାଇସ୍କୁଲ ବାଲି ରେ ହାଇସ୍କୁଲ ବାଲି, କ୍ୟାରିୟର ତ ଖରାପ କରୁଛୁ। ହାଇସ୍କୁଲ ବାଲି, ମୋର୍ ହାଇସ୍କୁଲ ବାଲି, କ୍ୟାରିୟର ତୋର ଖରାପ କରୁଛୁ। ଏ ମୋର୍ ଧନ, ସବୁ ଟୁକେଲ ମାନଙ୍କନୁ ଆଘ ପଢ଼ି ଯାଏସୁ ଯେ, ହେନୁ କାଣା କରୁଥିସୁ? କିଏ ତୋତେ ଟାଇମ୍ ଦେଇଥିସି କେଁ? ହେଥିର୍ ଲାଗି ଜଲଦି ଯାଏସୁ। ଓ ପିଲା ହୁଦା ହୁଦା ଦେଖି ରେ ଧନ, ଖତରା ଷ୍ଟାଇଲ କରୁଛୁ। ସକାଲୁ ଉଠି ତୁଇ ରେ ସୁନା ମୋବାଇଲ ସାଙ୍ଗେ ଖେଲୁଛୁ। ହେ ଟିଭିଏସ୍ ସ୍କୁଟି ଧରି ରେ ନଟି ବିୟୁଟି ପାର୍ଲର ଯାଉଛୁ, ଯାହାକେ ଦେଖିଲେ ତାହାକେ ଧନ ଟାଟା ବାଏ ବାଏ କରୁଛୁ। ଓଠେ ଲିପଷ୍ଟିକ, ଆଖି କଜଲ, ବାଲେ ଗୋଲ୍ଡେ ଗୁଡ଼େ ପାଜଲ, ଆର୍ ଅଯଥାରେ ପଇସା ଖର୍ଚ୍ଚା କରୁଛୁ। ହାଇସ୍କୁଲ ବାଲି ରେ, ହାଇସ୍କୁଲ ବାଲି, ଲାଇଫକେ ତୁଇ ବରବାଦ କରୁଛୁ। ଏ! ହାଇସ୍କୁଲ ବାଲି, ମୋର୍ ହାଇସ୍କୁଲ ବାଲି, କ୍ୟାରିୟର ତୋର୍ ଖରାପ କରୁଛୁ। ଏତେ ଛୋଟ ବେଲୁ ତୁଇ ରେ ଚଣ୍ଡୀ, କାଏଁ ଯେ ଷ୍ଟାଇଲ କରୁଛୁ? ତୋର ଲଙ୍ଗ ଲାଇଫ ଅଛେ ଦିଲର ଘଣ୍ଟି, କାଏଁ ଯେ ବଜଉଛୁ? ହେ! ହୋ ଗୁଟେ ପରେ ଗୁଟେ ତୁଇ ରେ ଟୁକେ ପିଲା ଚେଞ୍ଜ କରୁଛୁ। ଯଶବନ୍ତକେ ଘାଏ, ଟିଟୁକେ ଘାଏ, କାଏଁ ଯେ ଲେଟର ଲେଖୁଛୁ? ଉଡ଼ନି ତଲେ ମୋବାଇଲ ଢାପି କଥା ହେସୁ ଖାଲି ଦେଖି, ବେକାରଟାରେ ଟାଇମ ୱେଷ୍ଟ କରୁଛୁ। ହାଇସ୍କୁଲ ବାଲି, ମୋର୍ ହାଇସ୍କୁଲ ବାଲି, କ୍ୟାରିୟର ତୋର୍ ଖରାପ କରୁଛୁ। ହାଇସ୍କୁଲ ବାଲି ରେ, ମୋର୍ ହାଇସ୍କୁଲ ବାଲି, ତୋର୍ କ୍ୟାରିୟର ଖରାପ ନାଇଁ କର। ହାଇସ୍କୁଲ ବାଲି, ମୋର୍ ହାଇସ୍କୁଲ ବାଲି, କ୍ୟାରିୟର ତୋର୍ ଖରାପ କରୁଛୁ। ହାଇସ୍କୁଲ ବାଲି ରେ, ମୋର୍ ହାଇସ୍କୁଲ ବାଲି, କ୍ୟାରିୟର ତୋର୍।